ະບາຍດີ ແລະ ສະຫວັດດີຍາມແລງ ພໍ່ແມ່ພີ່ນ້ອງຝັ່ງລາວ ຝັ່ງໄທ ແລະ ທາງຕ່າງປະເທດ. ສາວສຸກກະອອກມານັ່ງຫຼິ້ນຢູ່ໜ້າບ້ານໜ້ອຍໜຶ່ງ ຫຼັງຈາກລູກເພິ່ນຫຼັບພີ່ນ້ອງ ໃຫ້ພໍ່ເພິ່ນເຝົ້າຢູ່ທາງໃນຖ້າ ພໍ່ເພິ່ນກະຫຼັບເອົາແຮງນຳຈັກໜ້ອຍໜຶ່ງ. ເອື້ອຍນາງເພິ່ນເຄີຍບອກໄວ້ວ່າ ຖ້າລູກຫຼັບກາງເວັນ ຫຼືວ່າກາງຄືນ ຟ້າວຫຼັບນຳລູກໂລດ ດຽວລູກຕື່ນແລ້ວຊິບໍ່ໄດ້ນອນໄດ໋ ເພິ່ນວ່າເນາະ ຊິເມື່ອຍໄດ໋ ເພິ່ນວ່າ ລູກຊິງໍແງ. ແມ່ນອີ່ຫຼີພີ່ນ້ອງເອີຍ ຄັນເຮົາບໍ່ຫຼັບພ້ອມລູກນະ ຈັກໜ້ອຍເຮົາບໍ່ໄດ້ພັກເລີຍ ເພາະວ່າລູກເຮົາກະເດົາບໍ່ຖືກວ່າຊິຕື່ນໂມງໃດເນາະ. ແຕ່ລະມື້ກໍບໍ່ຄືກັນ ບາງມື້ກໍໄຫ້ຫຼາຍໄຫ້ໜ້ອຍ ງໍແງຫຼາຍງໍແງໜ້ອຍຫັ້ນແຫຼະພີ່ນ້ອງ. ມື້ນີ້ຫຼັງຈາກລູກຫຼັບກະໄດ້ເລື່ອນເຟສ ໄດ້ເບິ່ງເຟສ ໄດ້ເບິ່ງຂ່າວສານບ້ານເມືອງນຳເພິ່ນແດ່ຈັກເລັກຈັກໜ້ອຍເນາະພີ່ນ້ອງ. ພໍດີເລື່ອນໄປເຫັນຂ່າວທີ່ວ່າ ພີ່ນ້ອງທາງຝັ່ງລາວເຮົາຕິດຖ້ຳຫັ້ນແຫຼະເນາະພີ່ນ້ອງ. ຕິດຖ້ຳຢູ່ທີ່ແຂວງໄຊສົມບູນ ເມືອງລ່ອງແຈ້ງເນາະ ຢູ່ເຂດບ້ານພັນໄຊ. ຄືປັດຈຸບັນນີ້ເນາະພີ່ນ້ອງ ໃນວັນທີ 6 ມິຖຸນານີ້ເນາະ ເພິ່ນໄດ້ຍຸຕິການຄົ້ນຫາເນາະ ເພາະວ່າຝົນຕົກ ແລະ ເຮັດໃຫ້ດິນຢູ່ທາງໃນຖ້ຳມັນເຈື່ອນ ມັນຖະຫຼົ່ມລົງເນາະ ທີ່ວ່າມີຄົນຕິດຖ້ຳຢູ່ເຈັດຄົນ ຕິດຕອນຕັ້ງແຕ່ເດືອນ 5 ວັນທີ 20 ປາຍພຸ້ນແຫຼະເນາະພີ່ນ້ອງ. ພີ່ນ້ອງທາງຝັ່ງໄທເພິ່ນກໍຊິເຫັນຂ່າວນີ້ຫຼາຍແລ້ວລະເນາະ ເປັນຂ່າວດັງເລີຍແຫຼະ. ພໍດີທີມງານຈິດອາສາທາງຝັ່ງໄທເນາະ ກໍຄືຄຸນປອນເນາະ ເພິ່ນນຳທີມງານມາຫຼາຍຄົນ ຂ້າມມາຕັ້ງແຕ່ມື້ເພິ່ນຮູ້ຂ່າວ ຂ້າມມາຊ່ວຍເຫຼືອຜູ້ທີ່ເພິ່ນຕິດຖ້ຳເຈັດຄົນເນາະ. ສາວສຸກເຫັນຂ່າວຕັ້ງແຕ່ຕອນພຸ້ນລະພີ່ນ້ອງ ຢູ່ຝັ່ງໄທພຸ້ນແຫຼະ ສາວສຸກຍັງບໍ່ທັນໄດ້ກັບມາເນາະ ກະເບິ່ງຂ່າວຢູ່ ກະບໍ່ມີເວລາເບິ່ງຫຼາຍພີ່ນ້ອງ ກະໄດ້ເບິ່ງຜ່ານໆໄປເນາະ ວ່າແບບຂະໜາດສາວສຸກບໍ່ມີເວລາເບິ່ງຂ່າວຫຼາຍພີ່ນ້ອງ ເຫັນແບບບາງຊ່ວງທີ່ວ່າເພິ່ນລົງເພຈເນາະໃຫ້ເບິ່ງ ສາວສຸກເຫັນ ສາວສຸກກໍແບບຊາບຊຶ້ງໃນນ້ຳໃຈທີມງານຂອງຄຸນປອນ ທີ່ວ່າເພິ່ນມີຈິດໃຈທີ່ດີງາມເນາະ ທຸ່ມເທແຮງກາຍແຮງໃຈ ຂ້າມມາຊ່ວຍເຫຼືອເນາະ ຄົ້ນຫາ ແລ້ວກະມີທີມງານທາງຕ່າງປະເທດເນາະ ເຂົ້າມາຊ່ວຍອີກ ແລ້ວກະທີມງານທາງຝັ່ງລາວເຮົາເນາະ ແບບສົມທົບກັນເຂົ້າໄປຊ່ວຍເນາະ ແລ້ວກະເນັດໄອດອລລາວເຮົາກະເຂົ້າມາຊ່ວຍເຫຼືອ ເຂົ້າມາໃຫ້ການສະໜັບສະໜູນຂອງຢູ່ຂອງກິນອີ່ຫຍັງຢູ່ປາກຖ້ຳເນາະ. ສາວສຸກກໍດີໃຈນຳຜູ້ທີ່ເພິ່ນຕິດຖ້ຳເນາະ ທີ່ວ່າຄົນຢູ່ທາງນອກນະບໍ່ໄດ້ປະບໍ່ໄດ້ຖິ້ມ ມີຈິດໃຈທີ່ວ່າຢາກໄປຊ່ວຍເຫຼືອຄົ້ນຫາອອກມາໃຫ້ໄດ້ເນາະ ຜູ້ທີ່ວ່າເພິ່ນຕິດຖ້ຳເຈັດຄົນ. ຫຼັງຈາກເພິ່ນຄົ້ນຫາຫຼາຍມື້ເນາະ ເພິ່ນກະຊ່ວຍເຫຼືອໄດ້ຢູ່ຫ້າຄົນເນາະ ພໍດີຍັງຕິດຢູ່ສອງຄົນປັດຈຸບັນນີ້ເນາະພີ່ນ້ອງ ທີ່ວ່າເພິ່ນຍັງຊ່ວຍອອກມາບໍ່ໄດ້. ແລ້ວບາດນີ້ມັນພັດເກີດແບບບັນຫາຂຶ້ນນະພີ່ນ້ອງ ເກີດບັນຫາຂຶ້ນ ຝົນຕົກດິນເຈື່ອນ ເຮັດໃຫ້ການຄົ້ນຫານັ້ນຍາກຂຶ້ນ ເພິ່ນກໍເລີຍໄດ້ຍຸຕິກ່ອນເນາະ. ເພິ່ນກະສຸດແຕ່ຢາກຊ່ວຍອອກມາໃຫ້ໄດ້ຄົບເບິດທຸກຄົນ ເພາະວ່າລູກເມຍຂອງເພິ່ນນະ ມານັ່ງຄອງຄອຍຢູ່ປາກຖ້ຳນຳທີມງານກູ້ໄພຫັ້ນລະເນາະ. ທີມງານກູ້ໄພເພິ່ນກໍໄປນອນຢູ່ປາກຖ້ຳ. ປ້າດ ພີ່ນ້ອງ ສາວສຸກເບິ່ງທາງເຂົ້າປາກຖ້ຳຫັ້ນນະ ຍາກອີ່ຫຼີໃດ໋. ແບບພວກເຮົາເບິ່ງນີ້ຍັງຮູ້ສຶກອຶດອັດແທນ ຫາຍໃຈບໍ່ອອກເລີຍ ທາງລົງໄປຖ້ຳເນາະ ເປັນທາງທີ່ແຄບແຮງ ຖ້າວ່າເປັນຄົນໂຕໃຫຍ່ແດ່ກໍລົງບໍ່ໄດ້ພີ່ນ້ອງ. ແລ້ວບາດນີ້ເຫັນທີມງານກູ້ໄພຝັ່ງໄທເພິ່ນລົງໄປເນາະ ໄປຊ່ວຍບືນລົງ. ປ້າ ສາວສຸກນັບຖືນ້ຳໃຈເພິ່ນອີ່ຫຼີ ແບບມີຄວາມແບບເກັ່ງກ້າສາມາດລົງໄປຊ່ວຍ ຈົນວ່າໂຕເອງນະແບບໄດ້ຮັບບາດເຈັບຈົນອ່ອນເພຍເມື່ອຍລ້າ ແບບໝົດພະລັງຫຼາຍຫັ້ນແຫຼະພີ່ນ້ອງ. ມັນບໍ່ມີອອກຊີເຈນປານໃດເບາະ ທາງລົງໄປເນາະ ມັນແຄບອີ່ຫຼີ ທາງຍາກອີ່ຫຼີ. ຍ້ອນວ່າ ຜູ້ທີ່ວ່າເພິ່ນເຂົ້າໄປຕິດຖ້ຳນັ້ນກະຍ້ອນວ່າຄວາມທຸກຍາກປາກໝອງນີ້ແຫຼະເນາະພີ່ນ້ອງ, ດີ້ນລົນຫາລ້ຽງຊີບ ຫາລ້ຽງຄອບຄົວເນາະ. ຈົນເຮັດໃຫ້ຕົວເອງແບບດີ້ນລົນເຂົ້າໄປໃນທາງທີ່ມັນຍາກອີ່ຫຼີອີ່ຫຼໍ ເພື່ອຫາລ້ຽງຊີບ ຈົນວ່າຕິດຖ້ຳ. ມັນຖືກຍາມຝົນແດ່ ມັນກະຍາກເນາະພີ່ນ້ອງ ການເຂົ້າໄປຊ່ວຍເຫຼືອເນາະ, ນ້ຳຖ້ວມປາກຖ້ຳ ອອກມາບໍ່ໄດ້ ອອກມາຍາກ. ມື້ທີ່ວ່າສາວສຸກເຫັນເພິ່ນຊ່ວຍເຫຼືອອອກມາໄດ້ຫ້າຄົນເນາະ ປ້າ ມີແຕ່ຄົນຈ່ອຍໆຜອມໆເນາະພີ່ນ້ອງ, ແບບເພິ່ນບໍ່ມີແນວຢູ່ແນວກິນ ເພິ່ນກະກິນອັນໄມ້ອີ່ຫຍັງຢູ່ໃນຖ້ຳທີ່ວ່າເພິ່ນເອົາລົງໄປ ອີ່ຫຍັງພໍກິນປະທັງຊີວິດໄດ້ ເພິ່ນກະກິນໄປເນາະພີ່ນ້ອງ ຢູ່ໃນຖ້ຳເນາະ. ມັນກະບໍ່ຄ່ອຍມີອີ່ຫຍັງປານໃດແຫຼະໃນຖ້ຳເນາະພີ່ນ້ອງ, ມັນບໍ່ຄືຢູ່ໃນປ່າເນາະ, ໃນປ່າພັດຍັງມີຕົ້ນໄມ້ໃບຕອກ ຫົວເຜືອກຫົວມັນຫັ້ນນີ້, ລົງໄປໃນຖ້ຳມັນກະມີແຕ່ກ້ອນຫີນ ມີແຕ່ນ້ຳ ມີແຕ່ດິນເນາະ. ອອກມາແລ້ວພົບກັບຍາດຕິພີ່ນ້ອງ ພົບກັບຄອບຄົວຢູ່ປາກຖ້ຳ, ເຫັນເພິ່ນວິ່ງກອດກັນ ແລ່ນກອດກັນ ໂອ້ຍ ດີໃຈນຳເພິ່ນ ເພິ່ນລອດອອກມາໄດ້. ຖືວ່າປາຕິຫານອີ່ຫຼີພີ່ນ້ອງ ຊ່ວຍເຫຼືອຂຶ້ນມາໄດ້ຫ້າຄົນ, ເພາະວ່າທາງຂຶ້ນນີ້ກໍຖືວ່າຍາກອີ່ຫຼີ ບວກກັບຄົນທີ່ວ່າເພິ່ນຕິດຖ້ຳກໍຈ່ອຍຜອມອ່ອນເພຍນະ, ກໍເຮັດໃຫ້ແບບຍາກຕໍ່ການຊ່ວຍເຫຼືອຂຶ້ນມາເຕີບໜຶ່ງ, ແຕ່ກະເກັ່ງອີ່ຫຼີທີ່ວ່າກູ້ໄພເພິ່ນຊ່ວຍຂຶ້ນມາໄດ້ເນາະ. ຫຼາຍຄົນຮ່ວມໄມ້ຮ່ວມມື, ສາວສຸກກໍຊາບຊຶ້ງໃນນ້ຳໃຈຜູ້ທີ່ວ່າເພິ່ນທຸ່ມເທແຮງກາຍແຮງໃຈມາຊ່ວຍຜູ້ທີ່ເພິ່ນຕິດຖ້ຳຢູ່ຝັ່ງລາວເນາະ. ສຸດຍອດນ້ຳໃຈຂອງເພິ່ນພີ່ນ້ອງ. ຊ້ຳບໍ່ໜຳ ເພິ່ນຍັງຈົກເງິນຂອງໂຕເອງເພື່ອມາຊ່ວຍເຫຼືອຄອບຄົວອີກສອງຄົນ ທີ່ວ່າຍັງອອກມາບໍ່ໄດ້ເນາະ, ຍັງຕິດຢູ່ໃນຖ້ຳເນາະ. ຄືຄຸນປອນ ປ້າ ພີ່ນ້ອງ ເພິ່ນເປັນຮີໂຣອີ່ຫຼີອີ່ຫຼໍເນາະ ກັບທີມງານເພິ່ນ. ສຸດຍອດເລີຍນ້ຳໃຈຂອງເພິ່ນ, ທຸ່ມເທແຮງກາຍແຮງໃຈ ແລ້ວກະເງິນຊ່ວຍເຫຼືອຄອບຄົວຜູ້ທີ່ເພິ່ນຕິດຖ້ຳ. ເພິ່ນຊ່ວຍເຫຼືອໄປຄອບຄົວລະ 30 ລ້ານກີບເນາະ, ເພິ່ນເອົາເປັນເງິນກີບໃຫ້ເນາະ. ສາວສຸກເຫັນແລ້ວກະ ໂອ້ຍ ຄອຍໃຈນຳເມຍລູກຂອງເພິ່ນ, ແມ່ລູກອ່ອນ ພີ່ນ້ອງເອີຍ. ອີກຜູ້ໜຶ່ງເຈະລູກ, ລູກກໍຍັງນ້ອຍຢູ່ເນາະ. ຄຸນປອນເພິ່ນກະຈົນເວົ້າບໍ່ອອກ, ແບບເພິ່ນບໍ່ຮູ້ຊິປອບໃຈແນວໃດເລີຍ. ເບິ່ງສີໜ້າເພິ່ນກໍຮູ້ເລີຍ, ເພິ່ນກໍແບບອີ່ຕົນ, ເພິ່ນສົງສານຜູ້ເປັນເມຍ. ເພິ່ນມອບເງິນໃຫ້ 30 ລ້ານກີບ ພີ່ນ້ອງ. ເປັນເງິນລາວເຮົາກະປະມານ 40,000 ກວ່າພຸ້ນເບາະ? ໂອ້ ເປັນເງິນໄທ 40,000 ກວ່າ, ເງິນລາວ 30 ລ້ານ 40,000 ສາມສີ່ໝື່ນເນາະ. ຫຼາຍຄູ່ຫຼາຍຄົນເນາະ, ທັງທີມງານກູ້ໄພທາງຝັ່ງໄທ ທາງຝັ່ງລາວ ເພິ່ນກະມອບເງິນຊ່ວຍເຫຼືອຄອບຄົວສອງຄົນ ທີ່ວ່າຍັງອອກມາບໍ່ໄດ້ເນາະ ເພື່ອລ້ຽງລູກລ້ຽງເຕົ້າຫັ້ນແຫຼະພີ່ນ້ອງເອີຍ. ເພິ່ນເປັນລູກອ່ອນ. ອັນນີ້ຜູ້ທີສອງ ທີ່ວ່າເພິ່ນມອບເງິນຊ່ວຍເຫຼືອເນາະ 30 ລ້ານກີບ. ແລ້ວກະທີມງານທາງຝັ່ງລາວກໍມອບເງິນຊ່ວຍເຫຼືອອີກຄົນລະ 7 ລ້ານກີບເນາະ. ນ້ຳໃຈເພິ່ນດີງາມອີ່ຫຼີເດ້ພີ່ນ້ອງ. ຄຸນປອນອຸ້ມລູກຂອງອັນຜູ້ທີ່ວ່າເພິ່ນຍັງຊ່ວຍເຫຼືອພໍ່ເພິ່ນອອກມາບໍ່ໄດ້ນະພີ່ນ້ອງ. ເພິ່ນກໍຄອຍໃຈນຳ ລາກັບແລ້ວ ເຫັນຄລິບນີ້ແລ້ວກໍຄອຍໃຈແທນເລີຍ. ທີມງານເພິ່ນກັບແລ້ວ ເຫັນລູກເຫັນເມຍເພິ່ນໄຫ້ນັ່ງເມີ ສາວສຸກຫັ້ນນ້ຳຕາຈົນໄຫຼຕອນເບິ່ງຄລິບຫັ້ນພີ່ນ້ອງ ຈົນໄຫ້ນຳ. ເຂົ້າໃຈຫົວອົກຄົນເປັນແມ່ລູກອ່ອນເລີຍ ຄວາມສິ້ນຫວັງ ຄອຍນຳເພິ່ນ. ຄອຍໃຈ. ເພິ່ນກະຢືນສົ່ງທີມງານກູ້ໄພໄທ ກູ້ໄພຕ່າງປະເທດ ຢືນເມີລອຍ ຄືຊິຄອຍອີ່ຫຼີພີ່ນ້ອງເອີຍ. ອີ່ຕົນເພິ່ນເຈະລູກຢູ່ ເຫັນແວວຕາລູກນ້ອຍເພິ່ນແລ້ວກະຕາອີ່ຕົນ ເຂົ້າໃຈຫົວອົກຂອງຄວາມເປັນແມ່ເລີຍພີ່ນ້ອງເອີຍ ຕາອີ່ຕົນເດ້. ພີ່ນ້ອງ FC ຄືຊິເຫັນຂ່າວຫຼາຍແລ້ວເນາະ ຕອນນີ້ເນາະ. ທາງເຂົ້າຖ້ຳນະ ໂອ້ຍ ນ້ອຍໆອີ່ຫຼີ ພີ່ນ້ອງເອີຍ ຍາກອີ່ຫຼີ. ຄຸນປອນເພິ່ນກະລົງຄລິບ ເພິ່ນວ່າ ເຮົາທຳເຕັມທີ່ແລ້ວ ໄມ່ໃຊ່ເຮົາໄມ່ສູ້ ເຮົາສູ້ແລ້ວ ແຄ່ເຮົາສູ້ກັບທຳມະຊາດໄມ່ໄດ້ ເຮົາຈະກັບມາໃນເບື້ອງຕົ້ນ ຜົມມອບເງິນໃຫ້ຄອບຄົວລະ 30 ລ້ານກີບ ລວມ 60 ລ້ານກີບ ຕົກເປັນເງິນໄທ ລວມມອບ 90,000 ນີ້ຄືເງິນສ່ວນຕົວຂອງຜົມ ຄຸນປອນເພິ່ນວ່າເນາະ. ສຸດຍອດນ້ຳໃຈຂອງຄຸນປອນ ແລະ ທີມງານຂອງເພິ່ນອີ່ຫຼີ. ເຮົາຍອມຖອຍເພື່ອເລັ່ງລະບາຍນ້ຳ ອຸປະກອນເຮົາທີ່ຢູ່ໃນຖ້ຳ ເຮົາໄມ່ສາມາດນຳອອກມາໄດ້ ມູນຄ່ານັບລ້ານ ທີ່ເຮົາຕ້ອງຍອມປ່ອຍໄວ້ດ້ານໃນ ເພາະມັນໄມ່ສາມາດທຳອະໄລໄດ້ ເມື່ອຟ້າເປີດ ນ້ຳລະບາຍໝົດ ປາກຖ້ຳໄມ່ຊຸດ ເຮົາຈະກັບມາ ເພິ່ນວ່າເນາະ. ໂອ້ຍ ອີ່ຕົນເດ້ພີ່ນ້ອງເອີຍ ເຫັນລູກເຫັນເມຍເພິ່ນຮ້ອງໄຫ້ ເຫັນຮູບຂອງຄຸນປອນທີ່ວ່າໃສ່ຊຸດລົງໄປໃນປາກຖ້ຳພີ່ນ້ອງ ປ້າ ຕາອີ່ຕົນເນາະ ຈົນເປື້ອນໂຄນເບິດເລີຍ. ຍອມຮັບໃນນ້ຳໃຈຂອງເພິ່ນອີ່ຫຼີອີ່ຫຼໍ ເພື່ອບຶກບືນລົງໄປຊ່ວຍເຫຼືອ ຈົນຊ່ວຍອອກມາໄດ້ຫ້າຄົນ ສຸດຍອດ. ເວລາທີ່ເພິ່ນໃຊ້ໃນການຄົ້ນຫາເນາະພີ່ນ້ອງ 14 ວັນກັບ 13 ຄືນເນາະ. ເພິ່ນກະໄດ້ສົ່ງແຜນ ແລະ ຂໍ້ມູນໃຫ້ທີມ ສປປ ລາວ ດຳເນີນການຕໍ່. ນ້ຳຕາທີ່ເສຍໄປ ໃຊ່ ມັນເສຍໃຈທີ່ພາລະກິດໄມ່ເປັນໄປຕາມເປົ້າດ້ວຍເຫດຜົນບາງຢ່າງ ເພິ່ນວ່າເນາະ. ຂໍໃຫ້ພົບສອງທ່ານນະຄັບ. ຕາອີ່ຕົນເດ້ພີ່ນ້ອງ. ສາວສຸກເຫັນຮູບນີ້ ເຫັນສີໜ້າຂອງເມຍເພິ່ນໄຫ້ ເຫັນແວວຕາຂອງລູກນ້ອຍເພິ່ນ ເປັນຕາອີ່ຕົນແຮງພີ່ນ້ອງ. ຕົນ ນ້ຳຕາຈົນໄຫຼ. ຜູ້ທີ່ວ່າມີລູກນ້ອຍ ເປັນແມ່ລູກອ່ອນ ພີ່ນ້ອງແຮ່ງຊິເຂົ້າໃຈຄວາມຮູ້ສຶກນີ້ເລີຍ. ສາວສຸກເຫັນຮູບນີ້ຫະ ຈົນແບບນ້ຳຕາໄຫຼນຳເພິ່ນ. ຫິວຂອງຢູ່ຂອງກິນແດ່ ເຈ້ລູກນ້ອຍແດ່ ແລ້ວກະມີຄົນມອບເງິນໃຫ້ເພິ່ນຫັ້ນນະພີ່ນ້ອງ ກະດີໃຈນຳເພິ່ນເນາະ ທີ່ວ່າມີຄົນຊ່ວຍເຫຼືອ. ໃນຄວາມໂຊກຮ້າຍກໍຍັງມີຄວາມໂຊກດີ ພີ່ນ້ອງເອີຍ. ຕາອີ່ຕົນ ພາລູກນ້ອຍມາລໍເຝົ້າສາມີຂອງຕົນເອງທີ່ຕິດຢູ່ໃນຖ້ຳ. ຄຸນປອນເພິ່ນກໍຍັງວ່າຈຸກຢູ່ໃນອົກ ໄມ່ຮູ້ຈະຕອບເຂົາແບບໃດເລີຍໃນວັນພຸ່ງນີ້. ໃນເບື້ອງຕົ້ນຜົມຈະມອບເງິນຊ່ວຍເຫຼືອ ເພິ່ນວ່າເນາະ. ແລ້ວເພິ່ນກໍໄດ້ມອບເງິນຊ່ວຍເຫຼືອໃນວັນນີ້ 30 ລ້ານກີບ ປະມານ 45,000 ສອງຄົນກະ 90,000 ຕາມເພິ່ນເວົ້າຫັ້ນແຫຼະພີ່ນ້ອງ. ເລດເງິນໄທ 30 ລ້ານກີບ. ເພິ່ນກະສຸດແຕ່ທຸ່ມເທແຮງກາຍແຮງໃຈ ທັງເງິນທັງທອງຊ່ອຍເຫຼືອເນາະ. ຍອມຮັບໃນນ້ຳໃຈຂອງຜູ້ທີ່ວ່າເພິ່ນມາຊ່ວຍອີ່ຫຼີພີ່ນ້ອງເອີຍ. ທາງເຂົ້າໄປຖືວ່າຫຍຸ້ງຍາກອີ່ຫຼີ ເພິ່ນກໍຍັງແບບບຸກບືນມາຊ່ວຍ ຈົນອອກມາໄດ້ຫ້າຄົນ ຍັງຕິດຢູ່ສອງຄົນ. ຈັ່ງໃດກໍຂໍໃຫ້ມີປາຕິຫານເນາະ ໃຫ້ສອງຄົນທີ່ຍັງຢູ່ລອດອອກມາໄດ້ເນາະພີ່ນ້ອງ ທີ່ເພິ່ນຕິດຢູ່ໃນຖ້ຳ ອີ່ຕົນຜູ້ເປັນລູກເປັນເມຍຂອງເພິ່ນ. ເພິ່ນກໍມີລູກສອງຄົນເນາະ ອີກຜູ້ໜຶ່ງຫັ້ນບໍ່ເຫັນລູກ ບໍ່ຮູ້ວ່າເພິ່ນມີຫຼືບໍ່ເນາະ. ສາວສຸກກະ ໂອ້ຍ ຄອຍພີ່ນ້ອງເອີຍ ຄອຍນຳເພິ່ນອີ່ຫຼີ. ເຫັນຂ່າວແລ້ວກະ ເລື່ອນໄປທາງໃດກະເຫັນອັນເພິ່ນເອົາລົງທາງເຟສທາງເພຈເຕັມເລີຍລະພີ່ນ້ອງ. ຖືວ່າເປັນຂ່າວດັງໃນຕອນນີ້ເລີຍ. ໃຜເຫັນກໍຊິໄຫ້ນ້ຳຕາຄໍນຳເບິດຫັ້ນແຫຼະເນາະພີ່ນ້ອງ ອີ່ຕົນ. ຍ້ອນວ່າຄວາມທຸກຍາກປາກໝອງ ຕ້ອງດີ້ນລົນຈົນອອກມາບໍ່ໄດ້ໃນຖ້ຳ ນ້ຳຖ້ວມປາກຖ້ຳ. ຈັ່ງໃດກະລໍລຸ້ນກັນຕໍ່ໄປເນາະ ຄຸນປອນເພິ່ນວ່າຊິກັບມາ ຖ້າວ່າດິນບໍ່ສຸດ ເພິ່ນວ່າອຸປະກອນຂອງເພິ່ນທີ່ເອົາລົງໄປໃນຖ້ຳກໍຍັງບໍ່ໄດ້ອອກມາເລີຍ ລາຄານັບເປັນລ້ານບາດເນາະ. ເພິ່ນກໍສະຫຼະອີ່ຫຼີພີ່ນ້ອງເອີຍ. ສາວສຸກຂໍຂອບບຸນຂອບຄຸນແທນຄົນລາວເດີເນາະ ດີໃຈທີ່ວ່າເພິ່ນມາຊ່ວຍເຫຼືອເນາະ ມາຄົ້ນຫາ ເປັນທີມງານທາງຝັ່ງໄທເນາະ ທີມງານກູ້ໄພ ແລ້ວກະທາງຕ່າງປະເທດເນາະ ເພິ່ນມາຊ່ວຍເນາະ. ທີມງານທາງຝັ່ງລາວເຮົາກະຊິຕິດຕາມຢູ່ປາກຖ້ຳຫັ້ນລະພີ່ນ້ອງ. ສາວສຸກກະດີໃຈຫຼາຍໆ ທີ່ວ່າເພິ່ນມາຊ່ວຍຈົນອອກມາໄດ້ຫ້າຄົນ ຍັງອີກສອງຄົນ. ເສຍດາຍແຕ່ວ່າເພິ່ນຢູ່ຫ່າງກັນ ຖ້າວ່າເພິ່ນບໍ່ຫ່າງກັນນະພີ່ນ້ອງ ເຮົາກະຊິຊ່ວຍອອກມາໄດ້ເບິດເຈັດຄົນບາດດຽວພຸ້ນແຫຼະ ເບິ່ງຊົງເນາະ. ເສຍດາຍຫ້າຄົນເນາະ ເສຍດາຍອີກສອງຄົນນະພີ່ນ້ອງ ເພິ່ນບໍ່ໄດ້ຢູ່ໃກ້ກັນເນາະ. ຖ້າວ່າຢູ່ນຳກັນທັງເບິດເຈັດຄົນນະ ໜ້າຊິຊ່ອຍອອກມາໄດ້ເບິດເຈັດຄົນເລີຍ ແຕ່ອີກສອງຄົນນັ້ນແຍກໄປອີກຕ່າງຫາກ ກໍເລີຍວ່າບໍ່ພໍເນາະພີ່ນ້ອງ ກໍເລີຍຊ່ອຍອອກມາໄດ້ຫ້າຄົນກ່ອນ. ເພິ່ນກໍດຳເນີນຫາຊ່ອຍອີກສອງຄົນຕໍ່ໄປ ຈົນສຸດຄວາມສາມາດຕອນນີ້ ຈົນເພິ່ນຂໍຖອຍກ່ອນ ເພາະວ່າຝົນຕົກ ດິນມັນຊຸດເນາະພີ່ນ້ອງ. ເພາະວ່າຊ່ວງນີ້ກໍເຂົ້າໜ້າຝົນ ມັນກະຍາກຕໍ່ການຄົ້ນຫາຢູ່ເນາະພີ່ນ້ອງ. ສາວສຸກກະດີໃຈຫຼາຍເນາະ ບໍ່ວ່າຊິມີເລື່ອງມີລາວເກີດຫຍັງຂຶ້ນເນາະ ພີ່ນ້ອງທາງຝັ່ງໄທເນາະ ເພິ່ນພ້ອມທີ່ຊິຍື່ນມືເຂົ້າມາຊ່ວຍຕະຫຼອດເລີຍ. ທາງຕ່າງປະເທດເພິ່ນກະເຂົ້າມາຊ່ວຍ ບໍ່ວ່າຊິເກີດຫຍັງຂຶ້ນເນາະ ເພິ່ນນະຮັກແພງປະເທດລາວ ເຫັນປະເທດລາວເປັນບ້ານພີ່ເມືອງນ້ອງອີ່ຫຼີອີ່ຫຼໍ ເພິ່ນກະມາຊ່ອຍໂລດ ພີ່ນ້ອງທາງຝັ່ງໄທ ທາງຕ່າງປະເທດເນາະ. ສາວສຸກເຫັນຂ່າວເບິ່ງຂ່າວ ກະໄດ້ຂໍ້ມູນປະມານນີ້ເນາະພີ່ນ້ອງ. ສາວສຸກກະຫາເວລາວ່າງກະບໍ່ຄ່ອຍມີ ເປັນແມ່ລູກອ່ອນຊ່ວງນີ້ ກະເບິ່ງຂ່າວໄດ້ປະມານສ່ຳໃດສ່ຳໜຶ່ງເນາະພີ່ນ້ອງ. ຖ້າວ່າເວົ້າຜິດພາດປະການໃດ ກະຕ້ອງຂໍໂທດຂໍອະໄພເນາະພີ່ນ້ອງເນາະ. ສຳລັບຄລິບນີ້ກະຝາກເປັນກຳລັງໃຈໃຫ້ສາວສຸກດ້ວຍການບໍ່ຂ້າມໂຄສະນາເດີ. ຕອນນີ້ກະຄ່ອຍຄ່ຳລົງແລງລະ ດຽວຂໍຕົວໄປເຮັດຢູ່ເຮັດກິນກ່ອນເນາະ. ບ່າວຕ້ອມເພິ່ນກະຊິໄປໜຶ້ງເຂົ້າລະພີ່ນ້ອງ. ສະບາຍດີ ບາຍບາຍ.